ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ، ܬܦܩܢ ܒܝܘܟܘܢ ܡܩܪܒܢ ܠܘܟܘܢ ܕܪܫܐ ܕܝܘܠܦܢ ܚܝ̈ܐ ܣܕܪܐ ܬܪܥܣܝܪܝܐ، ܘܡܫܪܚ ܠܗ ܒܘܬ ܦܣܘܩܐ ܩܕܡܝܐ ܕܝܠܗ ܒܘܬ ܬܘܩܢܐ ܗܝܟܠܝܐ ܘܬܘܩܢܐ ܥܩܒܪܬܢܝܐ. ܐܗܐ ܐܢܝ ܬܪܝ ܝܠܗܝ ܣܗܡܐ ܕܚܕܝܘܬܐ ܩܕܡܝܬܐ ܝܢ ܦܣܘܩܐ ܩܕܡܝܐ، course ܩܕܡܝܐ، ܘܒܐܡܪܐ ܝܠܗ ܓܘ ܕܐܗܐ ܦܣܘܩܐ ܕܬܘܩܢܐ ܗܝܟܠܝܐ، ܫܩܠܚ ܣܗܡܐ ܩܕܡܝܐ ܡܢܗ ܕܝܠܗ ܒܘܬ ܡܛܟܣܬܐ ܕܓܘܫܡܐ ܕܒܪܢܫܐ، ܚܙܚ ܕܐܟܝ ܝܠܗ ܡܢ ܡܘܕܝ ܡܬܘܪܨܐ ܘܡܘܣܡܐ ܘܟܒܪܬܐ ܘܙܩܘܪ̈ܐ ܘܗܕܡ̈ܐ ܘܬܘܩܢ̈ܐ ܕܐܟܝ ܦܝܫܝ ܡܛܘܟܣ̈ܐ. ܒܐܡܪܐ ܝܠܗ ܡܫܪܐ ܓܘܫܡܐ ܕܒܪܢܫܐ ܓܘ ܫܩܠܬܐ ܕܐܣܟܝܡܐ ܓܘ ܡܫܩܠܐ ܩܕܡܝܐ ܠܬܪܨܬܐ ܕܥܘܠܐ. ܥܘܠܐ ܐܝܟ ܡܢ ܬܪܝܨܐ ܡܢ ܒܝܥܬܐ ܘܚܝܘܪܐ ܕܝܗ ܬܦܝܩ ܒܚܕܕܐ ܝܢ ܛܥܡܬܐ ܒܝܥܬܐ ܡܒܘܥܠܬܐ. ܗܝ ܥܕܢܐ ܡܫܪܐ ܓܘ ܡܫܩܠܐ ܩܕܡܝܐ ܒܫܩܠܐ ܐܣܟܝܡܐ. ܘܒܐܡܪܐ ܝܠܗ ܟܕ ܡܫܪܐ ܗܕܡ̈ܐ ܕܓܘܫܡܐ ܘܙܩܘܪ̈ܐ ܓܘ ܬܘܪܨܐ ܘܐܗܐ ܓܘ ܡܫܩܠܐ ܩܕܡܝܐ. ܐܝܢܐ ܒܐܡܪܐ ܓܘ ܫܘܠܡܐ ܕܫܒܘܥܐ ܬܠܝܬܝܐ ܦܐܫ ܓܘܫܡܐ ܕܒܪܢܫܐ ܝܢ ܕܥܘܠܐ ܐܝܟ ܬܪܝ ܓܒܢ̈ܐ. ܐܝܟ ܬܪܝ ܓܒܢ̈ܐ ܒܡܥܢܐ ܓܒܐ ܝܡܝܢܝܐ ܕܡܐ ܠܓܒܐ ܣܡܠܝܐ ܕܓܘܫܡܐ ܕܒܪܢܫܐ، ܡܨܬ ܦܠܓܬ ܠܗ ܒܪܐܝܬ، ܝܥܢܝ ܟܐ ܚܙܝܐ ܒܪܝܐ ܠܬܪܝ ܦܠܓܓ̈ܐ ܬܪܬܢܝ ܒܚܣܬܐ ܕܡܝܢܝ ܗܘܝ. ܘܐܗܐ ܒܐܡܪܐ ܠܢ ܓܘ ܫܘܠܡܐ ܕܫܒܘܥܐ ܬܠܝܬܝܐ ܡܢ ܡܫܩܠܐ ܕܒܛܢܬܐ، ܝܥܢܝ ܓܘ ܬܘܠܬܐ ܩܕܡܝܐ. ܙܩܘܪ̈ܐ ܕܓܘܫܡܐ ܕܒܪܢܫܐ. طبعا ܐܚܢܝ ܝܕܥܚ ܟܒܪܬܐ ܝܠܗ ܚܕܝܘܬܐ ܕܒܢܝܬܐ ܝܢ ܫܬܢܝܬܐ ܠܓܘܫܡܐ ܕܒܪܝܐ ܚܝܐ ܓܘܢܐܝܬ. ܒܐܡܪܐ ܝܠܗ ܓܘ ܙܩܘܪ̈ܐ ܕܓܘܫܡܐ ܕܒܪܢܫܐ، ܟܐ ܙܩܘܪܐ ܝܠܗ ܬܘܪܨܐ ܡܢ ܟܢܘܫܬܐ ܡܢ ܟܒܪܬܐ ܕܕܡܝ ܓܘ ܪܘܟܒܝ ܘܦܠܚܝ ܡܚܕܕܐ ܩܝܡܬܐ ܒܚܕ ܫܬܐ ܡܬܚܒܬܐ. ܚܕ ܟܢܘܫܬܐ ܡܢܝܗܝ ܗܘܝ ܓܘ ܚܕ ܫܘܦܐ ܘܩܝܡܝ ܒܦܘܠܚܢܐ ܡܬܚܒܐ، ܐܢܝ ܦܝܫܝ ܩܪܝܐ ܒܫܡܐ ܕܙܩܘܪܐ. طبعا ܓܘ ܙܩܘܪܐ، ܓܘ ܓܘܫܡܐ ܕܒܪܢܫܐ ܐܝܬܠܢ ܐܪܒܥܐ ܐܕܫ̈ܐ ܡܢ ܙܩܘܪ̈ܐ ܘܐܚܢܝ ܝܕܥܚ ܠܗܝ ܝܠܗܝ ܙܩܘܪܐ ܥܩܒܪܬܢܝܐ ܘܓܝܕܝܐ ܘܩܪܡܝܐ ܘܚܘܫܢܐ. ܫܩܠܚ ܙܩܘܪܐ ܩܕܡܝܐ ܕܝܠܗ ܒܘܬ ܙܩܘܪܐ ܥܩܒܪܬܢܝܐ. ܒܐܡܪܐ ܝܠܗ ܬܪܨ ܙܩܘܪܐ ܕܥܩܒܪܬܢܝܐ ܡܢ ܟܒܪܬܐ ܥܩܒܪܬܢܝܐ ܡܨܝܢ̈ܐ ܥܠ ܟܡܫܐ، ܟܐ ܩܪܚ ܠܗܝ ܒܫܡܐ ܕܪܘܠܐ ܥܩܒܪܬܢܝܐ، ܝܢ ܪܘܠܐ ܥܩܒܪܬܢܝܐ. ܐܝܡܢ ܫܡܥܚ ܒܘܬ ܚܒܪܐ ܕܪܘܠܐ ܥܩܒܪܬܢܝܐ، ܐܢܝ ܩܨܕܢ ܝܠܗ ܓܘ ܫܘܝܐ ܕܟܒܪܬܐ، ܐܢܝ ܕܡܬܪܨܝ ܠܙܩܘܪܐ ܥܩܒܪܬܢܝܐ. فإذن ܙܩܘܪܐ ܥܩܒܪܬܢܝܐ ܡܬܘܪܨܐ ܝܠܗ ܡܢ ܟܒܪܬܐ ܒܫܡܐ ܕܪܘܠܐ ܥܩܒܪܬܢܝܐ، ܐܢܝ ܕܡܨܝ ܕܟܡܫܝ ܘܡܙܝܥܝ ܠܢܘܬܐ ܕܓܘܫܡܐ ܕܒܪܢܫܐ. ܒܐܡܪܐ ܐܝܟ ܙܩܘܪܐ ܥܩܒܪܬܢܝܐ ܒܐܡܪܐ ܝܠܗ، ܟܠ ܫܬܐ ܕܩܐܡ ܒܝܗ ܙܩܘܪܐ ܥܩܒܪܬܢܝܐ، ܐܝܟ ܓܘܢܐܝܬ ܩܪܚ ܠܗ ܒܫܡܐ ܕܙܘܥܐ، ܝܥܢܝ ܟܠ ܙܘܥܐ ܕܒܪܐ ܓܘ ܓܘܫܡܐ ܕܒܪܢܫܐ ܡܢ ܡܥܒܪܬܐ ܕܦܬܐ ܠܩܢܛܪܢܬܐ ܕܥܝܢܐ ܠܚܙܝܬܐ ܘܫܪܟܐ ܕܙܘܥܐ ܐܚܪܢܐ ܕܒܪܝ ܓܘ ܓܘܫܡܐ ܕܒܪܢܫܐ، ܟܐ ܒܪܝ ܒܝܕ ܕܐܢܝ ܟܒܪܬܐ ܥܩܒܪܬܢܝܐ. ܐܢܝ ܕܦܝܫܝ ܟܡܝܫܐ ܒܦܨܠܐ ܣܕܝܪܐ. ܣܕܝܪܐ ܠܐ ܝܠܗ عشوائي ܟܡܫܬܐ ܕܝܗ، ܐܝܢܐ ܝܠܗ ܣܕܝܪܐ. ܗܕܟܐ ܒܐܡܪܐ ܝܠܗ، ܐܝܬ ܬܠܬܐ ܐܕܫ̈ܐ ܕܥܩܒܪܝܬܐ ܝܢ ܬܠܬܐ ܐܕܫ̈ܐ ܕܙܩܘܪܐ ܥܩܒܪܬܢܝܐ ܓܘ ܓܘܫܡܐ ܕܒܪܢܫܐ، ܘܝܠܗܝ ܐܝܟ ܕܝܕܥܚ ܝܠܗ ܙܩܘܪܐ ܥܩܒܪܬܢܝܐ ܗܝܟܠܝܐ، ܘܙܩܘܪܐ ܥܩܒܪܬܢܝܐ ܠܒܝܐ، ܘܙܩܘܪܐ ܥܩܒܪܬܢܝܐ ܫܥܝܥܐ. ܥܩܒܪܝܬܐ ܗܝܟܠܝܐ ܝܢ ܙܩܘܪܐ ܥܩܒܪܬܢܝܐ ܗܝܟܠܝܐ ܒܐܡܪܐ ܝܠܗ ܓܘܢܐܝܬ ܟܠܗ ܐܢܝ ܥܩܒܪܝܬܐ ܕܗܘܝ ܐܣܝܪ̈ܐ ܒܗܝܟܠܐ ܓܪܡܝܐ. ܟܕ ܝܠܗ ܐܣܝܪ̈ܐ ܒܗܝܟܠܐ ܓܪܡܝܐ، ܗܕܟܐ ܒܗܘܝ ܨܒܝܢܝ̈ܐ، ܒܡܥܢܐ ܡܨܚ ܐܚܢܝ ܡܫܠܛܢܚ ܐܠܝܗܝ. ܗܕܟܐ ܒܐܡܪܐ ܝܠܢ ܥܩܒܪܝܬܐ ܟܐ ܡܙܝܥܝ ܠܓܪܡܐ ܓܘ ܓܙܥܘܟ ܘܐܠܥܐ ܘܦܬܘܟ ܘܐܢܝ ܕܗܘܝ ܐܣܝܪ̈ܐ ܓܘܢܐܝܬ ܒܐܡܪܚ ܒܝܕ ܓܪܡܐ. ܐܝܢܐ ܥܩܒܪܝܬܐ ܫܥܝܥܐ ܐܝܟ ܕܚܙܝܐ ܐܟܐ ܐܢܝ ܐܣܟܝܡܝ، ܥܩܒܪܝܬܐ ܫܥܝܥܐ، ܐܚܢܝ ܒܐܬܚ ܚܪܬܐ ܥܒܕܚ مقارنة ما بين ܬܠܬܢܝ ܐܕܫ̈ܐ ܕܥܩܒܪܝܬܐ ܓܘ ܣܗܡܐ ܕܬܪܝ ܕܐܬܐ ܡܢ ܕܐܗܐ ܦܣܘܩܐ. ܒܐܡܪܐ ܐܢܝ ܥܒܕܝ ܫܕܬܐ ܕܓܘܫܡܐ ܕܠܐ ܡܨܬ ܫܠܛܢܬ ܥܠܝܗܝ ܒܨܒܝܢܘܟ، ܠܐ ܝܠܗ ܐܝܟ ܥܩܒܪܝܬܐ ܗܝܟܠܝܐ ܕܝܠܗܝ ܨܒܝܢܝ̈ܐ. ܡܢܝܗܝ ܐܝܟ ܡܐ ܦܘܠܚܢܐ ܝܠܗ ܨܒܝܢܝܐ، ܐܝܟ مثلا ܡܫܢܝܬܐ ܕܬܘܪܣܝܐ ܓܘ ܬܘܩܢܐ ܓܪܣܬܢܝܐ ܘܗܪ ܗܕܟ ܒܬܠܬܐ ܕܕܡܐ ܓܘ ܠܒܐ ܘܟܠ ܚܕ ܗܕܡܐ ܐܚܪܢܐ ܓܘܝܐ ܕܓܘܫܡܐ، ܟܠ ܚܕ ܗܕܡܐ ܓܘܢܝܐ ܕܓܘܫܡܐ ܝܠܗ ܡܪܐ ܥܩܒܪ̈ܝܬܐ ܫܥܝܥ̈ܐ ܫܒܘܩ ܡܢ ܠܒܐ. ܣܒܒ ܐܝܬܠܢ ܐܟܐ ܥܩܒܪ̈ܝܬܐ ܠܒܝ̈ܐ ܡܚܙܘܝܐ ܠܢ ܓܘ ܐܣܟܝܡܐ، ܐܝܟ ܗܕܡܐ ܓܘܝܐ ܕܓܘܫܡܐ ܕܠܐ ܝܠܗ ܐܣܝܪܐ ܒܗܝܟܠܐ ܓܪܡܝܐ، ܒܐܡܪܐ ܝܠܢ ܗܘ ܒܬ ܗܘܐ ܠܗ ܥܩܒܪ̈ܝܬܐ، ܩܪܚ ܠܗ ܥܩܒܪ̈ܝܬܐ ܠܒܝ̈ܐ. ܐܝܢܐ ܗܕܡ̈ܐ ܐܚܪ̈ܢܐ ܕܓܘܫܡܐ ܓܘܢܐܝܬ ܕܝܠܗ ܓܘܝܐ، ܟܠܝܗܝ ܐܝܬܠܗ ܥܩܒܪ̈ܝܬܐ ܫܥܝܥ̈ܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ، ܐܗܐ ܬܘܩܢܐ ܓܪܣܬܢܝܐ ܚܕ ܣܗܡܐ ܡܢܝܗܝ، ܐܝܢܐ ܐܚܪ̈ܢܐ ܗܪ ܗܕܟ ܐܝܬܠܗ ܐܗܐ ܐܕܫܐ ܕܥܩܒܪ̈ܝܬܐ ܫܥܝܥ̈ܐ. ܒܐܡܪܐ ܝܠܗ ܟܐ ܥܩܒܪܬܐ ܠܒܝܬܐ ܐܝ ܕܡܬܪܨ ܡܢܗ ܓܘܕܐ ܕܠܒܐ، ܝܥܢܝ ܥܩܒܪܬܐ ܕܠܒܐ، ܘܒܝܗ ܡܨܐ ܕܫܦܟ ܕܡܐ ܠܟܠܝܗܝ ܣܗܡ̈ܐ ܕܓܘܫܡܐ. ܐܢܝ ܬܠܬܐ ܐܕܫ̈ܐ ܕܙܩܘܪܐ ܥܩܒܪܬܢܝܐ ܒܐܡܪܐ ܝܘܚ ܠܗܝ ܕܝܠܗܝ ܗܝܟܠܝܐ ܘܠܒܝܐ ܘܫܥܝܥܐ. ܐܬܚ ܠܙܩܘܪܐ ܬܪܝܢܝܐ ܕܝܠܗ ܙܩܘܪܐ ܓܝܕܝܐ. ܙܩܘܪܐ ܓܝܕܝܐ ܗܪ ܗܕܟ ܟܐ ܙܩܘܪܐ ܝܠܗ ܡܬܘܪܨܐ ܡܢ ܟܘܪ̈ܬܐ، ܘܐܢܝ ܟܘܪ̈ܬܐ ܒܩܪܚ ܠܗ ܒܫܡܐ ܕܟܘܪ̈ܬܐ ܥܩܒܪܬܢܝ̈ܐ. ܒܐܡܪܐ ܠܗܘܢ، ܚܒܫ ܥܠ ܟܘܪ̈ܬܐ، ܦܚܠܬܐ، ܚܒܫ ܥܠ ܟܘܪ̈ܬܐ ܓܝܕܝ̈ܐ ܠܐ ܥܩܒܪܬܢܝ̈ܐ. ܒܐܡܪܐ، ܚܒܫ ܙܩܘܪܐ ܓܝܕܝܐ ܥܠ ܟܘܪ̈ܬܐ ܓܝܕܝ̈ܐ، ܐܢܝ ܕܣܩܒܠܝ ܡܥܒܕܢܘܬܐ ܘܡܫܢܝ ܠܗ ܥܠ ܐܣܟܝܡܐ ܕܫܚܘܠܐ ܓܝܕܝܐ. ܡܥܒܕܢܘܬܐ ܩܨܕܢ ܡܐ ܕܓܕܫܐ ܝܢ ܡܐ ܡܥܒܕܢܘܬܐ ܕܒܪܝܐ ܓܘ ܓܘܫܡܐ ܘܒܪܝܐ ܕܓܘܫܡܐ. ܟܠܝܗܝ ܐܢܐ ܪܥܫܝ ܒܝܗܝ ܐܢܐ ܟܘܪ̈ܬܐ ܓܝܕܝ̈ܐ ܘܡܫܢܝ ܠܗܝ ܐܢܝ ܝܕܥܬܐ ܕܡܛܐ ܠܗ ܠܓܘܫܡܐ ܒܕܘܡܝܐ ܕܫܚܘܠܐ ܓܝܕܝܐ. طبعا ܐܗܐ ܫܚܘܠܐ ܓܝܕܝܐ ܒܫܩܠܚ ܠܗ ܓܘ ܦܣܘܩܐ ܪܒܝܥܝܐ، ܒܝܕܥܚ ܝܠܗ ܐܝܟ ܟܝܢܘܬܐ ܟܗܪܒܝܬܐ، ܒܡܥܢܐ ܐܢܐ ܫܚܘܠܐ ܦܝܫܝ ܡܫܘܢܝܐ ܐܝܟ ܠܦܐ ܟܗܪܒܝܐ ܓܘ ܓܘܫܡܐ ܕܡܛܝ ܠܫܘܦܢ̈ܐ ܦܪ̈ܝܣܐ ܦܪ̈ܝܣܐ ܓܘ ܓܘܫܡܐ. ܘܗܕܟܐ ܒܐܡܪܐ ܝܠܗ، ܝܠܗ ܡܕܝܠܢܝܐ ܓܘ ܣܩܒܠܬܐ ܕܡܥܒܕܢܘܬܐ ܘܡܘܒܠܬܐ ܥܒܪ ܟܠܝܗܝ ܓܒܢ̈ܐ ܕܓܘܫܡܐ. ܬܘܪܨܐ ܝܠܗ ܙܩܘܪܐ ܓܝܕܝܐ ܡܢ ܬܠܬܐ ܣܗܡ̈ܐ ܓܘܢܝ̈ܐ ܕܝܠܗ ܕܡܓܐ ܘܚܒܠܐ ܟܘܒܝܐ ܘܓܝܕܐ. ܐܢܝ ܣܗܡܐ ܕܙܩܘܪܐ ܓܝܕܝܐ. ܐܝܢܐ ܐܢ ܐܬܚ ܚܙܚ ܦܘܠܚܢܐ ܕܝܗܝ ܒܕܐܗܐ ܕܘܡܝܐ ܒܬ ܗܘܐ. ܟܐ ܙܩܘܪܐ ܓܝܕܝܐ ܐܝܟ ܕܝܘܚ ܒܐܡܪܐ، ܬܥܒܕ ܒܝܬ ܡܥܒܕܢܘܬܐ ܝܢ ܣܩܒܠ ܡܥܒܕܢܘܬܐ ܘܡܫܢܐ ܠܗ ܫܚܘܠܐ ܓܝܕܝܐ ܘܗܪ ܗܕܟ ܩܒܠ ܐܠܝܗܝ. ܕܐܟܝ ܒܪܝܐ ܐܗܐ ܥܡܠܝܬܐ؟ ܒܐܡܪܐ ܝܠܢ ܟܐ ܦܘܠܚܢܐ ܕܬܘܩܢܐ ܓܝܕܝܐ ܝܢ ܙܩܘܪܐ ܓܝܕܝܐ ܐܝܟ ܕܝܘܚ ܚܙܝܐ ܓܘ ܕܐܗܐ ܐܣܟܝܡܐ ܡܨܚ ܦܫܩܚ ܠܗ ܐܠܘܟ. ܚܕ ܦܪܨܘܦܐ مثلا ܚܙܐ ܚܕ ܓܠܣ ܕܡܝܐ ܘܗܘ ܨܗܝܐ، ܓܘ ܚܙܝܬܗ ܥܝܢܗ ܘܠܐ ܡܫܕܘܪܐ ܫܚܘܠܐ ܓܝܕܝܐ، ܗܕܟܐ ܣܩܒܘܠܐ ܐܢ ܡܥܒܕܢܘܬܐ ܐܝܟ ܡܝܐ، ܡܫܢܘܝܐ ܝܠܗܝ ܠܕܡܓܐ، ܦܐ ܐܘܐ ܣܗܡܐ ܩܕܡܝܐ ܒܩܪܚ ܠܗ ܗܘ ܣܗܡܐ ܕܣܩܒܠ ܡܥܒܕܢܘܬܐ، ܝܢ ܬܥܒܕ ܒܝܬ ܡܥܒܕܢܘܬܐ، ܣܩܒܠ ܠܗ ܘܡܫܢܐ ܠܗ ܠܣܗܡܐ ܕܬܪܝ. ܦܐ ܐܘܐ ܣܗܡܐ ܒܩܪܚ ܠܗ ܣܗܡܐ ܕܬܥܒܕ، ܚܕܟܡܐ ܡܢܗ ܒܐܡܪܐ ܒܫܘܚܠܦܐ ܕܓܕܫܝ ܓܘ ܡܨܥܐ ܓܘܝܐ ܝܢ ܒܪܝܐ، ܐܟܐ ܚܙܘܐ ܝܥܢܝ ܡܢܕܝ ܒܪܝܐ ܝܠܗ، ܐܝܢܐ ܓܘܝܐ ܒܡܥܢܐ ܚܕ ܡܪܥܐ ܪܥܫ ܠܗ ܒܝܗ ܒܪܢܫܐ، ܩܒܠ ܬܥܒܕ ܒܝܗ ܘܡܫܢܐ ܠܗ ܠܕܡܓܐ ܩܕ ܕܡܓܐ ܕܒܪܢܫܐ ܝܕܥ ܒܕܗܘ ܡܪܥܐ ܕܒܪܝܐ ܓܘܝܐ ܕܓܘܫܡܐ. ܦܐ ܐܘܐ ܣܗܡܐ ܒܩܪܚ ܠܗ ܒܫܡܐ ܕܣܗܡܐ ܪܚܫܝܐ، ܐܗܐ ܓܘ ܦܣܘܩܐ ܕܪܒܝܥܝܐ ܦܐܫ ܡܘܕܟܪܐ ܐܘܐ ܣܗܡܐ. ܐܝܢܐ ܣܗܡܐ ܕܬܪܝ ܒܐܡܪܐ ܝܠܗ ܟܐ ܦܫܩ ܚܕܟܡܐ ܡܢ ܣܘܟܠܐ ܕܐܢ ܡܕܥܢܘܬܐ ܪܚܫܝܐ ܕܐܬܐ ܠܗܝ ܐܠܗ. ܐܝܟ ܐܡܪܚ ܕܝܗ ܐܗܐ ܡܥܒܕܢܘܬܐ ܪܚܫܝܬܐ ܕܐܬܐ ܠܗ ܡܢ ܥܝܢܐ، ܐܝܐ ܡܬܐ ܠܗ ܒܝܕ ܣܗܡܐ ܪܚܫܝܐ ܠܕܡܓܐ، ܕܡܓܐ ܫܘܠܗ ܝܠܗ ܦܫܩܬܐ ܕܐܘܐ، ܕܐܝ ܡܥܒܕܢܘܬܐ ܕܐܬܐ ܠܗ ܐܠܗ، ܘܚܪܬܐ ܩܒܠ ܐܠܗ ܩܒܠܬܐ ܠܚܡܬܐ ܩܕ ܡܙܝܥ ܚܕ ܣܗܡܐ ܕܓܘܫܡܐ ܕܐܢܫܐ ܩܕ ܡܨܐ ܕܥܒܕ استجابة ܟܪܕ فعل ܪܫ ܕܐܘܐ ܡܢܕܝ ܕܩܡ ܚܙܐ ܠܗ ܝܢ ܕܪܥܫ ܠܗ ܒܝܗ ܓܘܝܐ ܕܓܘܫܡܐ. ܦܐ ܣܗܡܐ ܬܠܝܬܝܐ ܒܗܘܐ ܝܠܗ ܣܗܡܐ ܕܡܙܝܥ ܓܘܫܡܐ ܐܝܟ ܩܒܠܬܐ ܥܠ ܕܐܘܐ ܡܥܒܕܢܐ ܕܒܪܐ ܠܗ. ܐܝܟ ܕܝܘܬ ܚܙܝܐ ܡܢ ܕܡܓܐ ܐܬܝܐ ܝܠܗ ܫܚܘܠܐ ܓܝܕܝܐ ܠܥܩܒܪܝܬܐ ܕܐܝܕܐ، ܩܐ ܕܗܘ ܦܪܨܘܦܐ ܕܝܠܗ ܚܙܝܐ ܡܝܐ ܩܕ ܒܝܗ ܦܫܛ ܐܝܕܗ ܘܕܒܩ ܠܗܘ ܡܐܢܐ ܘܡܩܪܒ ܠܗ ܠܓܢܗ ܘܫܬܐ ܠܡܝܐ في حالة ܗܘܐ ܨܗܝܐ. ܦܐ ܐܘܐ ܣܗܡܐ ܬܠܝܬܝܐ ܩܪܚ ܠܗ ܒܫܡܐ ܕܣܗܡܐ ܙܘܥܝܐ ܟܕ ܥܒܕ ܠܗ ܙܘܥܐ ܕܒܝܗ ܡܨܐ ܠܗ ܕܡܛܐ ܠܗܘ ܡܢܕܝ ܕܩܡ ܚܙܐ ܗܘܐ ܠܗ. ܐܗܐ بالنسبة ܦܘܠܚܢܐ ܕܬܘܩܢܐ ܓܕܝܐ ܒܕܐܗܐ ܦܨܠܐ ܗܘܐ، ܗܕܝܐ ܕܟܪ ܠܗ ܘܚܪܬܐ ܓܘ ܦܣܘܥܐ ܕܪܒܝܥܝܐ ܟܠܗ ܦܐܫ ܡܘܕܟܪܐ بالتفصيل. ܒܐܡܪܐ ܝܠܗ ܗܪ ܗܕܟ ܙܩܘܪܐ ܓܕܝܐ ܟܐ ܛܟܣ ܚܘܦܛ̈ܐ ܨܒܝܢܝ̈ܐ ܘܠܐ ܨܒܝܢܝ̈ܐ، ܡܢܕܝ ܕܐܚܢܝ ܡܫܠܛܢܚ ܐܠܗ ܘܠܐ ܡܫܠܛܢܚ ܐܠܗ، ܟܠܗ ܒܝܕ ܬܘܩܢܐ ܓܕܝܐ ܦܝܫ ܡܫܘܠܛܢܐ. ܘܗܪ ܗܕܟ ܡܛܟܣ ܚܕܟܡܐ ܥܡܠܝܬ̈ܐ ܕܓܘܫܡܐ ܐܝܟ ܕܐܬܚ ܦܝܫܝ ܡܘܕܟܪܐ ܚܪܬܐ ܓܘ ܦܣܘܩܐ ܪܒܝܥܝܐ. ܗܕܝܐ ܐܝܬܠܢ ܙܩܘܪܐ ܬܠܝܬܝܐ ܕܩܪܚ ܠܗ ܒܫܡܐ ܕܙܩܘܪܐ ܩܪܡܝܐ، ܗܪ ܡܢ ܫܡܗ ܝܠܗ ܗܘ ܕܩܪܡ ܠܫܛܚܐ ܕܓܘܫܡܐ، ܐܢ ܗܘܝ ܓܘܝܐ ܝܢ ܒܪܝܐ. ܦܡܢ ܫܡܗ ܒܐܡܪܐ ܝܠܗ ܩܪܡܝܐ. ܒܐܡܪܐ ܬܪܝܨ ܡܢ ܛܒܩܐ ܡܢ ܟܘܪܬܐ ܕܩܪܡܝ ܟܠܝܗܝ ܫܛܚܐ ܕܓܘܫܡܐ ܓܘܝܐ ܘܒܪܝܐ، ܐܢ ܗܘܝ ܓܘܝܐ ܕܓܘܫܡܐ ܝܢ ܒܪܝܐ ܕܓܘܫܡܐ ܗܪ ܗܕܟ. ܘܬܪܝܨ ܟܠ ܛܒܩܐ ܩܪܡܝܐ ܡܢ ܟܘܪܬܐ ܕܒܝܫܐ ܒܫܠܝܛܘܬܐ ܒܚܕܕܐ، ܝܥܢܝ ܒܚܝܠܐ ܒܚܙܬܝܗܝ ܕܒܝܫܐ ܒܚܕܕܐ، ܣܒܒ ܗܪ ܐܝܟ ܫܡܗ ܒܐܡܪܐ ܝܠܗ ܩܪܡܝܐ، ܓܪܓ ܚܡܐ ܠܫܛܚܐ ܠܗܕܐ، ܠܙܡ ܐܢܐ، ܝܥܢܝ ܘܠܐ ܐܢܐ ܟܘܪܬܐ ܟܠܗ ܗܘܝ ܕܒܝܫܐ ܒܚܝܠܐ ܒܚܕܕܐ. ܗܕܟܐ ܒܡܦܪܐ ܒܕܒܫܬܝܗܝ ܐܢܐ ܟܘܪܬܐ، ܦܨܘܠܐ ܕܚܡܐ ܠܐܢܝ ܫܛܚܐ. ܒܐܡܪܐ ܝܠܗ ܡܨܚ ܕܫܢܚ ܙܩܘܪܐ ܩܪܡܝܐ ܓܘ ܣܘܓܐ ܕܐܝܟܢܝܘܬܐ ܠܦܘܬ ܫܘܦܐ. ܐܕܫܢܚ ܠܗ ܘܚܙܚ ܠܝܡܘܬܐ ܟܡܐ ܝܠܗ ܘܣܘܕܪܗ ܕܐܟܝ ܝܠܗ. طبعا ܐܝܐ ܟܠܗ ܠܦܘܬ ܫܘܦܐ ܓܘ ܦܓܪܐ ܕܓܘܫܡܐ ܕܒܪܢܫܐ. ܚܙܚ ܐܝܟܐ ܝܠܗ ܗܕܟ ܡܫܚܠܦ ܚܠܝܡܘܬܐ. ܒܐܡܪܐ ܝܠܗ ܐܝܟ ܫܩܠܚ ܚܕ ܛܘܦܣܐ، ܐܝܟ ܕܚܙܝܐ ܓܘ ܚܕ ܡܣܬܘܢܬܐ ܕܡܝܬܐ، ܡܣܬܘܢܬܐ ܕܡܝܬܐ، ܐܬܚ ܫܩܠܚ ܚܪܬܐ ܦܣܘܩܐ ܕܬܘܩܢܐ ܚܘܕܪܝܐ ܒܚܙܬ ܫܒܘܩ ܡܢ ܠܒܐ ܐܝܬܠܢ ܡܐܢ̈ܐ، ܡܫܪܝ ܡܢ ܠܒܐ ܦܠܛܐ ܫܪܝܢ̈ܐ، ܐܢܝ ܒܢܝܚܐ ܢܝܚܐ ܦܝܫܝ ܙܥܘܪ̈ܐ ܩܕ ܦܝܫܝ ܡܣܬܘܢܝܬ̈ܐ، ܘܚܪܬܐ ܐܢܐ ܡܣܬܘܢܝܬ̈ܐ ܟܦܫܝ ܓܘ ܘܪܝܕܐ، ܡܕܥܪܝ ܕܡܐ ܠܓܘܫܡܐ. ܗܕܝܐ ܐܚܢܝ ܝܘܚ ܒܐܡܪܐ ܡܣܬܘܢܝܬ̈ܐ ܕܡܝܐ. ܙܩܘܪܐ ܩܪܡܝܐ ܓܘ ܡܣܬܘܢܝܬ̈ܐ ܕܡܝܐ ܒܐܡܪܐ ܠܢ ܡܣܬܘܢܝܬ̈ܐ، ܐܚܢܝ ܓܘ ܟܬܒܐ ܟܬܝܒܐ ܝܠܗ ܡܐܢ̈ܐ ܕܡܝܐ، ܐܚܢܝ ܒܬ ܥܒܕܚ ܠܗ تحديد ܓܘ ܡܣܬܘܢܝܬ̈ܐ ܕܡܝܐ. لأنه ܡܐܢ̈ܐ ܕܡܝܐ ܓܘܢܐܝܬ ܒܚܙܬܝܗܝ ܚܕܟܡܐ ܚܠܝܡ̈ܐ ܘܚܕܟܡܐ ܢܩܝܕ̈ܐ، ܐܝܢܐ ܡܣܬܘܢܝܬ̈ܐ ܕܡܝܐ ܐܢܝ ܕܝܘܚ ܡܗܡܙܘܡܐ ܒܘܬ ܕܝܗܝ. ܒܐܡܪܐ ܝܠܗ ܬܪܝܨ ܡܢ ܚܕ ܛܒܩܐ ܒܠܚܘܕ ܡܢ ܟܘܪܬܐ ܡܫܛܚܐ، ܟܕ ܝܠܗ ܡܬܘܪܨܐ ܡܢ ܚܕ ܛܒܩܐ ܡܢ ܟܘܪܬܐ ܗܕܟܐ ܡܨܝ ܗܘܠܐ ܕܥܒܪܝ ܠܗܝ ܒܦܫܝܛܘܬܐ. ܐܝܟ ܕܚܙܝܐ ܓܘ ܕܐܗܐ ܐܣܟܝܡܐ، ܚܙܬ ܚܠܝܡܘܬܐ ܒܣ ܡܢ ܚܕ ܟܘܪܬܐ ܝܠܗ ܒܠܚܘܕ، ܐܗܐ ܕܫܒܩܚ ܟܡܐ ܣܦܘܩܝ ܡܐ ܒܝܢܐ، ܕܫܒܩܝ ܠܗܘܠܐ ܕܥܒܪܝ ܠܗ ܒܦܫܝܛܘܬܐ. مثلا، ܡܐܢܐ ܕܡܝܐ ܕܡܝܬܘܝܐ، ܝܥܢܝ ܫܪܝܢܐ ܕܝܠܗ ܡܝܬܘܝܐ ܕܡܐ ܠܓܘܫܡܐ، ܝܠܗ ܣܡܘܩܐ ܕܓܘܢܐ، ܝܥܢܝ ܥܬܝܪܐ ܝܠܗ ܒܐܘܟܣܝܓܝܢ، ܗܕܟܐ ܐܘܟܣܝܓܝܢ ܦܠܛ ܒܘܬ ܡܣܬܘܢܝܬ̈ܐ ܕܡܝܐ ܐܙܠ ܠܟܘܪܬܐ ܕܓܘܫܡܐ ܩܕ ܒܪܝܐ ܬܚܠܦܬܐ ܕܗܘܦܐ ܘܬܘܪܣܝܐ، ܒܝܗܒܠ ܠܗܝ ܐܘܟܣܝܓܝܢ ܘܬܘܪܣܝܐ، ܘܒܫܩܠ ܡܢܝܗܝ ܬܪܝ ܐܘܟܣܝܕ ܟܪܒܘܢ ܐܝܟ ܙܝܘܕܐ ܕܐܘܟܣܝܓܝܢ، ܘܗܪ ܗܕܟ ܙܝܘܕܐ ܕܬܘܪܣܝܐ ܐܦ ܐܢܝ ܕܥܪܝ ܠܡܣܬܘܢܬܐ ܕܡܝܬܐ ܩܕ ܚܪܬܐ ܦܝܫܝ ܡܘܕܪܐ ܠܠܒܐ، ܗܕܟܐ ܡܫܚܠܘܦܐ ܝܠܗ ܓܘܢܐ ܡܢ ܣܡܘܩܐ ܠܡܝܠܢܐ، ܒܡܥܢܐ ܦܝܫܠܗ ܥܬܝܪܐ ܬܪܝ ܐܘܟܣܝܕ ܟܪܒܘܢ. ܦܐܝܐ ܒܪܝܐ ܝܠܗ ܒܝܕ ܪܩܝܩܘܬܐ ܕܓܘܕܢ̈ܐ ܕܡܣܬܘܢܝܬ̈ܐ ܕܡܝܐ ܟܕ ܝܠܗܝ ܡܬܘܪܨܐ ܡܢ ܚܕ ܛܒܩܐ ܒܠܚܘܕ ܡܢ ܟܘܪܬܐ ܕܙܩܘܪܐ ܩܪܡܝܐ ܩܕ ܒܝܗ ܩܒܠܝ ܕܒܪܝܐ ܬܚܠܦܬܐ. ܐܕܫܐ ܬܪܝܢܝܐ ܡܐܟ ܕܚܘܪ ܠܢ ܕܝܠܗ ܙܩܘܪܐ ܩܪܡܝܐ ܕܩܪܡ ܩܢܝܐ ܗܘܝܐ. طبعا ܩܢܝܐ ܗܘܝܐ ܝܠܗ ܗܘ ܩܢܝܐ ܕܡܒܝܢ ܓܘ ܩܕܠܐ، ܘܗܘ ܝܠܗ ܕܡܫܢܐ ܗܘܐ ܡܢ ܦܘܡܐ ܕܡܨܠܐ ܠܗ ܠܪܐܬܐ، ܘܗܪ ܗܕܟ ܕܡܣܩ ܠܗ ܡܢ ܪܐܬܐ ܕܡܦܠܛ ܠܗ ܒܪܝܐ ܕܓܘܫܡܐ. ܦܐ ܓܘ ܡܥܒܪܬܐ ܕܗܘܐ ܒܐܡܪܐ ܝܠܗ، ܐܝܡܢ ܕܐܢܫܐ ܡܣܘܩܢ ܗܘܐ، ܒܥܒܪܝ ܚܕܟܡܐ ܕܩܬܬ̈ܐ ܡܢ ܗܘܐ ܠܓܘܝܐ ܕܪܐܬܐ. ܦܘܠܚܢܐ ܕܙܩܘܪܐ ܩܪܡܝܐ ܓܘ ܩܢܝܐ ܗܘܝܐ ܒܐܡܪܐ ܝܠܗ، ܗܘ ܕܚܒܫ ܥܠ ܛܒܩܐ ܡܢ ܟܘܪܬܐ ܡܪ ܬܠܝܦܐ، ܐܝܟ ܕܐܢܝ ܬܠܝܦ̈ܐ ܚܙܝܐ ܡܢ ܐܝܟ ܡܣܬܘܢܝܬ̈ܐ ܝܢ ܨܒܥܬ̈ܐ ܦܠܝܛܐ ܡܢ ܩܢܝܐ ܗܘܝܐ، ܘܗܪ ܗܕܟ ܡܢ ܟܘܪܬܐ ܕܡܪܦܝ ܗܘܠܐ ܡܚܘܛܝܐ. ܦܐ ܗܘܠܐ ܝܢ ܬܠܝܦ̈ܐ ܘܗܘܠܐ ܡܚܘܛܝܐ ܕܝܠܗ ܟܣܝܐ ܠܐܢܝ ܬܠܝܦ̈ܐ، ܡܥܕܪܢܝ ܬܪܬܢܝ ܡܘܚܕܕܐ ܩܕ ܦܠܚܝ ܠܩܛܬܐ ܕܕܩܬܬ̈ܐ ܡܣܘܩܐ ܘܣܡܪܬܝ، ܩܕ ܕܒܩܝ ܠܗ ܐܢ ܕܩܬܬ̈ܐ، ܡܣܒܒ ܕܗܘܝ ܥܒܕܝ ܢܟܝܢ̈ܐ ܠܪܐܬܐ، ܦܝܫܝ ܩܦܝܣܐ ܓܘ ܕܐܢܝ ܬܠܝܦ̈ܐ، ܘܚܪܬܐ ܣܡܪܝ ܠܗܝ، ܩܦܣܝ ܠܗܝ، ܗܠ ܥܕܢܐ ܕܦܝܫܝ ܡܦܘܠܛܐ ܒܪܝܐ ܕܓܘܫܡܐ ܒܝܕ ܒܠܘܥܬܐ ܘܦܘܡܐ ܡܦܘܠܛܐ ܒܪܝܐ. ܦܐܢ ܒܥܒܕܝ ܢܟܝܢ̈ܐ ܓܘ ܓܘܫܡܐ ܐܝܡܢ، ܝܢ ܓܘ ܪܐܬܐ ܐܝܡܢ ܕܡܛܝ ܐܠܝܗܝ، ܡܢ ܗܕܐ ܩܢܝܐ ܗܘܝܐ ܒܗܘܐ ܠܗ ܐܢܝ ܬܠܝܦ̈ܐ ܘܚܠܒ̈ܐ ܡܚܘܛܝ̈ܐ ܩܕ ܠܩܛܝ ܠܗ ܐܢܝ ܕܩܬܬ̈ܐ ܘܡܣܘܩܝ ܠܗ، ܝܥܢܝ ܡܪܦܝ ܠܗ. ܐܝܢܐ ܙܩܘܪܐ ܩܪܡܝܐ ܒܘܫ ܦܫܝܛܐ ܠܡܥܝܪܢܘܬܐ ܡܚܙܘܝܐ ܠܢ ܓܘ ܛܒܩܐ ܒܪܝܐ ܓܠܕܐ ܕܐܢܫܐ. ܓܠܕܐ ܕܐܢܫܐ، طبعا، ܐܝܟ ܫܛܚܐ ܒܪܝܐ ܘܠܕ ܚܡܐ ܠܫܛܚܐ ܓܘܝܐ ܕܓܘܫܡܐ، ܐܝܟ ܦܘܠܚܢܐ ܕܙܩܘܪܐ ܩܪܡܝܐ ܡܕܟܘܪܚ. ܦܐ ܩܪܡ ܠܗ ܫܛܚܐ ܕܓܘܫܡܢ ܓܘܢܐܝܬ ܘܠܐ ܩܒܠ ܠܡܢܕܝ ܢܟܝܢܐ ܕܥܒܪ ܒܬܪ ܓܠܕܐ. ܐܝܟ ܕܚܙܝܐ ܐܗܐ ܛܒܩܐ ܒܪܝܐ ܕܓܠܕܐ ܓܘ ܕܐܝܐ ܦܢܝܬܐ ܘܡܚܙܘܝܐ ܝܘܚ ܠܗ ܟܘܪܬܐ ܕܐܟܝ ܝܠܗ، ܒܐܡܪܐ ܝܠܗ ܡܢ ܨܦܝܚܬܐ، ܡܢ ܟܘܪܬܐ ܡܫܛܚܐ ܘܡܝܬܐ. ܛܒܩܐ ܒܪܝܐ ܡܬܘܪܨܐ ܠܗ ܡܢ ܕܐܢܝ ܨܦܝܚܬܐ، ܡܢ ܟܘܪܬܐ ܡܫܛܚܐ ܩܕ ܕܒܩܝ ܡܫܘܚܬܐ ܓܘܪܬܐ، ܘܡܝܬܐ ܩܕ ܠܐ ܩܒܠܝ ܠܡܒܪܝܢܐ ܕܡܪܥܐ ܝܢ ܣܚܘܠܐ ܩܕ ܡܨܐ ܕܥܒܪ ܠܛܒܩܐ ܓܘܝܐ ܕܓܠܕܐ ܘܡܡܛܐ ܢܟܝܢܐ ܠܓܘܫܡܐ. ܗܕܟܐ ܡܟܣܝ ܘܚܡܝ ܛܒܩܐ ܕܓܠܕܐ، ܚܝ̈ܐ ܕܐܝܬܢ ܬܚܘܬܗ. ܐܗܐ ܐܢܝ ܬܠܬܐ ܛܒܩ̈ܐ ܝܠܗ ܚܕ ܡܕܟܘܪܐ ܠܢ ܛܘܦܣܐ ܥܠ ܙܩܘܪܐ ܩܪܡܝܐ، ܘܙܩܘܪܐ ܩܪܡܝܐ ܬܚܪܬ ܟܠܗ ܗܕܡ̈ܐ ܕܓܘܫܡܐ ܕܐܢܫܐ ܦܝܫܝ ܩܪܝܡܐ ܒܝܗ، ܢܝܫܐ ܕܚܡܝܬܝ، ܢܛܪܬܝ، ܘܡܒܨܪ ܚܝܟܬܝ ܡܢ ܚܕ ܡܢ ܕܗܘ ܐܚܪܢܐ ܕܐܬܐ ܚܪܬܐ ܡܕܟܪܚ ܠܗ ܗܪ ܗܕܟ ܓܘ ܠܒܐ ܘܪܐܬܐ ܒܬ ܚܠܒܐ ܩܪܡܝܐ ܕܦܝܫܝ ܟܣܝܐ ܒܝܗ. ܐܝܢܐ ܙܩܘܪܐ ܪܒܝܥܝܐ ܕܐܝܬܠܢ ܝܠܗ ܙܩܘܪܐ ܚܘܫܢܐ. ܙܩܘܪܐ ܚܘܫܢܐ ܒܐܡܪܐ ܝܠܗ ܐܣܪ ܒܝܢ ܪܘܟܒܐ ܕܓܘܫܡܐ ܘܣܢܕ ܠܗ ܘܚܡܐ ܠܗ. ܒܡܥܢܐ ܫܒܘܩ ܡܢ ܙܩܘܪܐ ܥܩܒܪܬܢܝܐ ܘܓܝܕܝܐ ܘܩܪܡܝܐ، ܡܐ ܐܚܪܢܐ ܐܝܬ ܓܘ ܓܘܫܡܐ ܕܠܐ ܝܘܚ ܦܝܫܐ ܡܘܕܟܝܪܐ ܠܗ ܦܝܫܝ ܓܘ ܕܐܗܐ ܙܩܘܪܐ ܪܒܝܥܝܐ. ܟܕ ܐܣܪ ܒܝܢ ܪܘܟܒܐ ܕܓܘܫܡܐ، ܣܢܕ ܠܗ ܘܗܪ ܗܕܟ ܚܡܐ ܠܗ. ܘܝܠܗ ܐܕܫܐ ܒܘܫ ܦܪܝܥܐ ܘܙܢܢܝܐ ܡܢ ܙܩܘܪܐ، ܟܕ ܝܘܚ ܒܐܡܪܐ ܚܒܫ ܪܒܐ ܐܕܫ̈ܐ ܘܪܒܐ ܡܢܕܝܢ̈ܐ ܕܠܐ ܝܘܚ ܦܝܫܐ ܡܘܕܟܝܪܐ ܠܗ، ܡܢ ܗܕܟ ܦܐܫ ܒܘܫ ܙܢܢܝܐ ܡܢ ܟܠܝܗܝ ܙܩܘܪ̈ܐ ܐܚܪ̈ܢܐ. ܗܕܟ ܒܚܒܫ ܥܠ ܓܪܡܐ ܘܟܘܣܟܣܐ ܘܝܬܪܐ ܘܙܩܘܪܐ ܡܫܚܝܐ ܘܕܡܐ. ܐܢܐ ܚܒܝܫܬܐ، ܐܢܐ ܚܕܟܡܐ ܡܢ ܙܩܘܪܐ ܚܘܫܢܐ ܝܠܗ ܕܐܝܬܢ ܓܘ ܓܘܫܡܐ ܕܒܪܢܫܐ. ܒܐܡܪܐ ܝܠܗ، ܫܡܗܝ ܐܢܐ ܙܩܘܪ̈ܐ ܚܘܫܢ̈ܐ ܒܟܘܪ̈ܬܐ ܛܡܝܪ̈ܐ ܒܟܡܝܘܬܐ ܓܘܪܬܐ ܡܢ ܗܘܠܐ ܒܝܢ ܟܘܪܬܢܝܐ ܩܪܚ ܠܗ ܒܫܡܐ ܕܗܘܠܐ ܩܠܘܝܐ. ܗܘܠܐ ܒܝܢ ܟܘܪܬܢܝܐ ܩܨܕܢ ܡܐ ܒܝܢ ܕܟܠ ܟܘܪܬܐ ܠܟܘܪܬܐ، ܠܐ ܐܝܟ ܙܩܘܪܐ ܩܪܡܝܐ ܕܝܠܗ ܟܘܪ̈ܬܐ ܕܒܝܫ ܒܫܠܝܛܘܬܐ ܒܐܘܚܕܕܐ، ܐܟܐ ܟܘܪ̈ܬܐ ܐܝܬ ܡܫܘܚܬܐ ܡܐ ܒܝܢܝܗܝ. ܐܗܐ ܡܫܘܚܬܐ ܩܪܚ ܠܗ ܡܫܘܚܬܐ ܒܝܢ ܟܘܪܬܢܝܬܐ، ܘܒܐܡܪܐ ܝܘܚ ܡܐ ܒܝܢܝܗܝ ܐܝܬ ܗܘܠܐ ܒܝܢ ܟܘܪܬܢܝܐ ܒܩܪܚ ܠܗ ܒܫܡܐ ܕܗܘܠܐ ܩܠܘܝܐ. ܦܐܝܐ ܦܪܓܬܐ ܕܐܝܬ ܡܐ ܒܝܢ ܬܪܝ ܟܘܪ̈ܬܐ ܚܒܫܐ ܥܠ ܗܘܠܐ ܩܠܘܝܐ. ܐܗܐ ܗܘܠܐ ܩܠܘܝܐ ممكن ܕܗܘܐ ܛܡܝܡܐ، صلب، ܕܡܘܬ ܛܡܝܡܐ، ܐܝܬ ܒܗ ܚܕܟܡܐ ܪܟܝܟܘܬܐ، ܘܗܪ ܗܕܟ ܐܝܬܠܢ ܫܚܠܝ̈ܐ. ܐܢ ܬܠܬܐ ܐܕܫ̈ܐ ܕܗܘܠܐ ܩܠܘܝܐ ܕܐܝܬܢ ܒܝܢ ܟܘܪ̈ܬܐ. ܦحسب ܗܘܠܐ ܩܠܘܝܐ ܡܨܚ ܐܕܫܢܚ ܙܩܘܪܐ ܚܘܫܢܐ ܠܬܠܬܐ ܐܕܫ̈ܐ. ܝܠܗ ܐܢ ܗܘܐ ܛܡܝܡܐ ܐܝܟ ܟܘܪ̈ܬܐ ܓܪ̈ܡܝܐ، ܕܝܘܚ ܡܚܙܘܝܐ ܐܟܐ ܒܐܡܪܐ ܟܘܪ̈ܬܐ ܓܪ̈ܡܝܐ ܝܠܗ ܡܢ ܚܕ ܡܢ ܙܩܘܪܐ ܡܢ ܚܘܫܢܐ، ܗܕܟ ܒܗܘܐ ܠܗ ܟܘܪ̈ܬܐ ܓܪ̈ܡܝܐ ܒܗܘܝ ܟܪܝܟܐ ܒܗܘܠܐ ܩܠܘܝܐ ܒܠܘܪܝܐ ܨܘܝܐ، ܝܥܢܝ ܛܡܝܡܐ، ܚܒܫ ܥܠ كالسيوم. ܐܘܐ ܦܪܓܬܐ ܕܐܝܬ ܡܐ ܒܝܢ ܟܘܪ̈ܬܐ ܟܠ ܝܠܗ ܛܡܝܡܐ، ܠܗܕܐ ܓܪܡܐ ܒܚܙܬ ܗܕܟܐ ܩܫܝܐ ܛܡܝܡܐ، ܣܒܒ ܝܠܗ ܒܠܘܪܝܐ ܘܚܒܫ ܥܠ كالسيوم. ܘܐܕܫܐ ܕܬܪܝ ܡܢ ܙܩܘܪܐ ܚܘܫܢܐ ܝܠܗ ܠܦܘܬ ܗܘܠܐ ܩܠܘܝܐ ܕܝܠܗ ܕܡܘܬ ܛܡܝܡܐ. ܕܡܘܬ ܛܡܝܡܐ ܒܐܡܪܐ ܝܠܗ ܟܘܪ̈ܬܐ ܕܝܢܐ ܓܘ ܟܘܣܟܣܐ ܘܝܬܪ̈ܐ ܘܡܫܚ̈ܐ، ܐܝܟ ܟܘܣܟܣܐ ܕܝܬ ܚܙܝܐ ܠܗ ܓܘ ܪܫܐ ܕܢܚܝܪܐ ܘܗܪ ܗܕܟ ܐܕܢܐ ܘܓܘ ܩܢܝܐ ܗܘܝܐ، ܐܦ ܐܢܝ ܐܝܬܠܢ ܟܘܣܟܣܐ ܓܘܝܗܝ. ܐܢܝ ܗܘܝ ܟܪܝܟܐ ܒܗܘܠܐ ܩܠܘܝܐ ܪܘܠܝܐ، ܝܥܢܝ ܗܘܐ ܕܡܘܬ ܛܡܝܡܐ. ܐܟܐ ܒܐܡܪܚ ܠܗ ܒܠܘܪܝܐ ܝܠܗ، ܚܒܫ ܥܠ كالسيوم، ܐܝܢܐ ܐܟܐ ܪܘܠܝܐ ܝܠܗ. ܐܝܢܐ ܙܩܘܪܐ ܚܕܒܫܒܢܐ ܕܚܒܫ ܥܠ ܗܘܠܐ ܩܠܘܝܐ ܫܟܠܝܐ ܒܚܙܚ ܠܗ ܓܘ ܕܡܐ. ܟܕ ܟܘܪ̈ܬܐ ܕܕܡܐ ܒܨܚܝ ܓܘ ܗܘܠܐ ܩܠܘܝܐ، ܝܥܢܝ ܡܒܝܢ ܕܟܘܪ̈ܬܐ ܝܠܗ ܚܕ ܡܨܥܐ ܫܟܠܝܐ ܕܝܠܗ ܦܠܙܡܐ ܕܚܒܫ ܥܠ 90% ܡܢ ܡܝ̈ܐ. ܦܡ ܗܕܟ ܕܡܐ ܒܚܙܬܐ ܐܝܟ ܚܕܐ ܡܒܝܘܢܐ ܠܢ ܐܝܟ ܢܛܘܦܬܐ ܕܡܝ̈ܐ ܕܝܠܗ ܫܟܠܝܬܐ. ܐܗܐ ܠܦܘܬ ܐܕܫܐ ܕܙܩܘܪܐ ܕܝܘܚ ܡܕܟܘܪܐ ܠܗ. ܐܬܚ ܠܫܘܝܐ ܒܘܫ ܥܠܝܐ ܡܢ ܙܩܘܪܐ ܓܘ ܛܘܟܣܐ ܕܓܘܫܡܐ ܕܝܠܗ ܗܕܡܐ ܘܬܘܩܢܐ ܕܓܘܫܡܐ. ܗܕܡܐ ܘܬܘܩܢܐ ܕܓܘܫܡܐ ܒܐܡܪܐ ܬܪܣܝ ܗܕܡ̈ܐ ܡܢ ܙܩܘܪܐ ܡܫܚܠܦ̈ܐ، ܐܪܒܥܬܢܝ ܐܕܫ̈ܐ ܕܙܩܘܪܐ ܐܘ ܬܠܬܐ، ܡܘܚܕܕܐ ܦܠܚܝ ܠܩܝܡܬܐ ܒܚܕܐ ܫܬܐ ܡܬܚܒܬܐ، ܩܕ ܩܪܚ ܠܗ ܒܫܡܐ ܕܙܩܘܪܐ. ܝܥܢܝ ܐܝܟ مثلا ܙܩܘܪܐ ܥܩܒܪܬܢܝܐ، ܓܝܕܝܐ، ܩܪܡܝܐ، ܚܕܒܫܒܢܐ، ܐܢܝ ܡܫܘܬܦܝ ܡܘܚܕܕܐ ܡܨܝ ܡܬܪܣܝ ܠܗܕܡܐ. ܐܝܟ ܗܕܡܐ ܡܕܟܘܪ ܠܢ ܛܘܦܣܐ ܕܝܠܗ ܣܛܘܡܟܐ. ܐܟܐ ܡܚܙܘܝܐ ܠܢ ܚܕ ܣܛܘܡܟܐ، ܘܓܘ ܕܐܢܐ ܕܣܛܘܡܟܐ ܡܚܙܘܝܐ ܠܢ ܕܚܒܫܐ ܥܠ ܐܪܒܥܬܢܝ ܐܕܫ̈ܐ ܕܙܩܘܪܐ ܕܝܘܚ ܡܕܟܝܪܐ ܠܗ ܡܢ ܙܩܘܪܐ ܥܩܒܪܬܢܝܐ، ܓܝܕܝܐ، ܝܢ ܩܪܡܝܐ، ܝܢ ܚܕܒܫܒܢܐ، ܐܪܒܥܬܢܝ ܒܚܙܬܐ ܓܘ ܓܘܕܐ ܕܣܛܘܡܟܐ. ܡܗܕܟ ܩܪܚ ܠܗ ܒܫܡܐ ܕܗܕܡܐ. ܗܕܐ ܐܡܪܚ ܣܛܘܡܟܐ ܝܠܗ ܗܕܡܐ ܥܠ ܐܣܟܝܡܐ ܕܟܝܣܐ، ܬܪܣ ܡܢ ܐܪܒܥ ܐܕܫ̈ܐ ܕܙܩܘܪܐ، ܘܦܝܫܐ ܓܘܗ ܡܙܝܓܬܐ ܕܬܘܪܣܝܐ ܒܐܢܙܝܡܐ ܓܪܣܬܢܝܐ، ܡܙܝܓܬܐ ܘܚܒܛܬܐ، ܘܩܕ ܦܝܫܐ ܡܗܘܕܪܐ ܚܪܬܐ ܦܐܫ ܨܠܝܐ ܠܡܥܝܐ ܬܡܐ ܕܒܪܝܐ ܡܝܨܬܐ ܕܗܘܠܐ ܡܘܬܪܢܐ ܘܪܦܝܬܐ ܕܗܘܠܐ ܡܢܚܝܢܐ. ܐܗܐ ܐܡܪ ܠܢ ܐܝܟ ܛܘܦܣܐ ܕܗܕܡܐ، ܐܝܢܐ ܟܐ ܗܕܡܐ ܒܐܡܪܐ ܚܕ ܗܕܡܐ ܒܓܢܗ ܠܚܘܕܗ ܐܝܟ ܣܛܘܡܟܐ ܠܐ ܦܠܚ ܠܚܘܕܗ، ܐܝܢܐ ܓܡܪܝ ܫܕܘܝܬ̈ܐ ܕܟܢܘܫܬܐ ܡܢ ܗܕܡ̈ܐ ܘܬܪܣܝ ܟܠ ܟܢܘܫܬܐ ܡܢܝܗܝ ܚܕ ܬܘܩܢܐ، بمعنى ܬܘܩܢܐ ܝܠܗ ܡܬܘܪܣܐ ܡܢ ܟܢܘܫܬܐ ܡܢ ܗܕܡ̈ܐ ܕܦܠܚܝ ܡܘܚܕܕܐ، ܩܕ ܦܝܫܝ ܡܛܘܟܣܐ ܦܘܠܚܢܐ ܓܘܢܐܝܬ ܝܢ ܫܕܬ̈ܐ ܟܠܝܗܝ ܗܘܝ ܠܚܝܡܐ ܡܘܚܕܕܐ ܩܕ ܩܝܡܝ ܚܕ ܫܬܐ ܡܬܚܒܬܐ، ܘܗܕܟ ܦܝܫܝ ܩܪܝܐ ܒܫܡܐ ܕܬܘܩܢܐ. ܐܝܟ ܕܡܚܙܘܝܐ ܠܢ ܓܘ ܕܐܗܐ ܐܣܟܝܡܐ ܚܕܟܡܐ ܣܗܡܐ ܕܬܘܩܢܐ ܓܪܣܬܢܝܐ، ܐܝܟ مثلا ܩܐ ܛܘܦܣܐ ܝܫܛܐ ܘܟܒܕܐ ܘܣܛܘܡܟܐ ܘܡܥܝܐ ܕܩܝܩܐ ܘܚܠܝܡܐ ܘܦܢܟܪܝܣ ܘܚܒܝܫܬ̈ܐ ܐܚܪ̈ܢܐ ܕܐܝܬ ܓܘ ܬܘܩܢܐ ܓܪܣܬܢܝܐ. ܟܠ ܚܕ ܡܢܝܗܝ ܝܠܗ ܚܕ ܗܕܡܐ ܡܢ ܬܘܩܢܐ ܓܪܣܬܢܝܐ، ܘܟܠܝܗܝ ܦܠܚܝ ܡܘܚܕܕܐ ܩܕ ܢܝܫܐ ܕܦܬܦܬܐ ܬܘܪܣܝܐ ܘܫܩܠܬܐ ܕܗܘܠܐ ܡܘܬܪܢܐ ܘܪܦܝܬܐ ܕܗܘܠܐ ܡܢܚܝܢܐ. ܐܝܐ ܟܫܬܐ ܓܘܢܝܬܐ ܕܐܢܝ ܬܘܩܢ̈ܐ. ܦܐ ܒܐܡܪܐ ܝܠܗ ܟܠܝܗܝ ܦܠܚܝ ܡܘܚܕܕܐ ܠܡܦܪܝܬܐ ܕܬܘܩܦܐ ܩܐ ܓܘܫܡܐ ܕܒܪܢܫܐ. ܐܝܬܠܘܟ ܓܘ ܣܘܪܓܕܐ ܕ1، ܗܘ ܕܝܠܗ للاطلاع ܐܝܟ ܕܩܪܚ ܠܗ، ܢܝܫܐ ܕܐܗܐ ܣܘܪܓܕܐ ܝܠܗ ܡܕܟܪܬܐ ܕܟܠܝܗܝ ܐܢܝ ܬܘܩܢ̈ܐ ܕܐܬܚ ܡܕܟܪܚ ܠܗ ܓܘ ܕܐܗܐ ܟܬܒܢ، ܘܗܘܐ ܝܠܗ ܪܘܟܒܐ ܪܫܝܐ ܕܟܠ ܚܕ ܬܘܩܢܐ، ܐܝܟ ܩܐ ܛܘܦܣܐ ܫܩܠܚ ܬܘܩܢܐ ܥܩܒܪܬܢܝܐ ܕܬܪܝܢܝܐ، ܒܐܡܪܐ ܝܠܗ ܥܩܒܪܝܬܢ ܗܘܝ ܗܝܟܠܝܐ ܘܠܒܝܐ ܘܫܥܝܥܐ، ܘܗܪ ܗܕܟ ܫܕܘܝܬ̈ܐ ܕܟܠ ܚܕ ܬܘܩܢܐ ܝܢ ܗܕܡܐ ܡܠ ܡܘܕܟܪܐ ܐܗܐ ܓܘ ܣܘܪܓܕܐ ܕ1. ܓܡܝܪܘܬܐ ܕܬܘܩܢ̈ܐ. ܫܘܝܐ ܒܐܡܪܐ ܡܬܪܨ، ܓܡܝܪܘܬܐ ܕܬܘܩܢ̈ܐ ܫܘܝܐ ܒܘܫ ܥܠܝܐ ܡܢ ܛܘܟܣܐ. ܐܚܢܝ ܝܕܥܚ ܡܢ ܣܘܪܓܕܐ ܕ1 ܐܝܬܠܢ 11 ܬܘܩܢ̈ܐ ܓܘ ܓܘܫܡܐ. ܐܢܝ ܬܘܩܢ̈ܐ ܕܓܘܫܡܐ ܘܠܐ ܟܠܝܗܝ ܕܦܠܚܝ ܡܘܚܕܕܐ ܩܕ ܩܝܡܝ، ܩܕ ܢܛܪܝ ܠܓܘܫܡܐ ܕܒܪܢܫܐ. ܦܗܕܟܐ ܒܐܡܪܐ ܝܠܗ، ܬܘܩܢܐ ܕܬܪܨ ܡܢ ܗܕܡ̈ܐ ܡܟܦܫܝ ܒܝܢ ܓܡܝܪܘܬܐ ܕܫܕܘܝܬ̈ܐ ܩܕܡܝ̈ܐ، ܗܕܟܐ ܩܕ ܦܝܫܝ ܡܬܘܪܣܐ ܠܬܘܩܢܐ، ܐܝܢܐ ܠܙܡ ܩܕ ܦܐܫ ܒܪܢܫܐ ܚܝܐ ܩܕ ܠܘܠܐ ܥܠܗ ܩܕ ܟܠܝܗܝ ܬܘܩܢ̈ܐ ܦܠܚܝ ܥܡ ܚܕܕܐ. ܒܐܡܪܐ ܚܕܟܡܐ ܗܕܡ̈ܐ ܕܩܝܡܝ ܫܕܘܝܬ̈ܐ ܐܣܝ̈ܐ ܓܘ ܓܘܫܡܐ ܕܒܪܢܫܐ ممكن ܦܝܫܝ ܬܒܝܥܐ ܒܝܬܝܪ ܡܢ ܚܕ ܬܘܩܢܐ، ܝܥܢܝ ܗܘܐ ܠܗܝ ܐܣܘܪܐ ܒܬܪܝ ܬܘܩܢ̈ܐ ܩܐ ܛܘܦܣܐ. ܛܘܦܣܐ ܠܐܗܐ ܡܢܕܝ ܒܐܡܪܐ ܝܠܗ، ܟܠܝܗܝ ܥܨܪ̈ܐ ܕܡܦܪܐ ܠܗܝ ܦܢܟܪܝܣ، ܦܢܟܪܝܣ ܐܝܟ ܚܕ ܗܕܡܐ ܕܬܘܩܢܐ ܓܪܣܬܢܝܐ، ܟܐ ܡܪܦܐ ܥܨܪ̈ܐ، ܐܢܝ ܥܨܪ̈ܐ ܐܝܟ ܒܐܡܪܐ ܝܠܗܝ، ܐܢܝ ܡܫܘܬܦܝ ܓܘ ܥܡܠܝܬܐ ܕܓܪܣܬܐ ܬܘܪܣܝܐ. ܐܠܐ ܦܢܟܪܝܣ ܗܪ ܗܕܟ ܟܐ ܡܦܪܐ ܗܘܪܡܘܢ̈ܐ ܫܒܘܩ ܡܢ ܥܨܪ̈ܐ. ܥܨܪ̈ܐ ܦܝܫܝ ܡܘܦܪܐ ܒܝܕ ܬܝܪܬܐ ܐܒܘܒܝܐ ܕܝܠܗ ܓܘ ܦܢܟܪܝܣ، ܐܢܝ ܡܪܦܝ ܥܨܪ̈ܐ ܐܝܟ ܕܚܙܝܐ ܓܘ ܐܣܟܝܡܐ، ܐܢܝ ܕܝܠܗ ܟܐ ܩܪܚ ܠܗ ܒܫܡܐ ܬܝܪܬܐ ܐܒܘܒܝܐ، ܟܐ ܡܪܦܝ ܗܘܠܐ ܝܥܢܝ ܥܨܪ̈ܐ، ܐܢܝ ܕܐܙܠܝ ܦܠܛܝ ܡܢ ܦܢܟܪܝܣ ܘܡܛܝ ܠܬܘܩܢܐ ܓܪܣܬܢܝܐ ܩܕ ܡܫܘܬܦܝ ܓܘ ܥܡܠܝܬܐ ܕܓܪܣܬܐ. ܐܝܢܐ ܫܒܘܩ ܡܢ ܕܐܗܐ ܗܪ ܗܕܟ ܟܐ ܡܦܪܝ ܠܗܘܪܡܘܢ̈ܐ ܚܝܘܬܢܝ̈ܐ ܝܨܝܦ̈ܐ، ܐܢܝ ܕܦܝܫܝ ܓܘ ܚܘܫܒܢܐ ܓܘ ܪܘܟܒܐ ܕܬܘܩܢܐ ܕܬܝܪܬܐ ܚܪܫܢܐ. ܐܝܟ ܕܝܬ ܚܙܝܐ، ܐܟܐ ܬܝܪܬܐ ܚܪܫܢܬܐ ܝܠܗ ܘܐܟܐ ܬܝܪܬܐ ܐܒܘܒܝܬܐ، ܐܢܝ ܕܡܪܦܝ ܗܘܪܡܘܢ̈ܐ ܘܐܢܝ ܡܪܦܝ ܗܘܠܐ. ܠܗܕܟ ܦܢܟܪܝܣ ܦܐܫ ܚܫܝܒܐ ܡܢ ܗܕܡܐ ܕܡܫܘܬܦ ܓܘ ܬܪܝ ܬܘܩܢ̈ܐ، ܬܘܩܢܐ ܓܪܣܬܢܝܐ ܒܘܬ ܕܐܢܝ ܬܝܪܬܐ ܘܬܘܩܢܐ ܬܝܪܬܐ ܚܪܫܢܐ ܒܘܬ ܕܐܢܝ ܬܝܪܬܐ. ܥܒܕ ܐܡܪܐ ܟܠ ܬܘܩܢܐ ܫܬܐ ܡܬܚܒܬܐ ܕܝܠܢܝܬܐ ܒܝܗ، ܐܠܐ ܩܕ ܦܐܫ ܒܪܢܫܐ ܚܝܐ، ܘܠܐ ܕܦܠܚܝ ܟܠܝܗܝ ܬܘܩܢ̈ܐ ܥܡ ܚܕܕ̈ܐ. ܐܗܐ ܝܠܗ ܡܠܘܐܐ ܕܓܡܝܪܘܬܐ ܕܬܘܩܢ̈ܐ. ܘܦܝܫܝ ܡܦܘܠܓܐ ܗܘܠܐ ܬܘܪܣܝܝܐ ܦܠܝܓܐ ܡܢ ܬܘܩܢܐ ܕܓܪܣܬܢܝܐ ܒܡܨܥܬ ܬܘܩܢܐ ܚܘܕܪܝܐ، ܘܬܟܠ ܟܘܫܪܐ، ܝܥܢܝ كفاءة، ܝܢ ܣܦܩܘܬܐ ܕܬܘܩܢܐ ܚܘܕܪܝܐ ܩܕ ܗܘܐ ܥܒܘܕܐ، ܬܟܠ ܥܠ ܗܘܠܐ ܕܬܘܪܣܝܐ ܐܬܝܢܐ ܡܢ ܬܘܩܢܐ ܓܪܣܬܢܝܐ، ܘܥܠ ܐܘܟܣܝܓܝܢ ܐܬܝܢܐ ܡܢ ܬܘܩܢܐ ܦܝܫܘܬܢܝܐ. ܒܡܥܢܐ ܗܕܟܐ ܚܕ ܗܘܠܗ ܪܒܛܐ ܦܘܠܚܢܐ ܕܗܘ ܐܚܪܢܐ، ܚܕ ܡܟܡܘܠܐ ܦܘܠܚܢܐ ܕܗܘ ܐܚܪܢܐ. ܗܕܟܐ ܡܨܝ ܕܢܛܪܝ ܥܠ ܟܘܫܪܐ ܕܗܘܐ ܓܘ ܬܘܩܢܐ ܚܘܕܪܝܐ، ܝܥܢܝ ܡܢ ܗܘܝܬܐ ܕܗܘܠܐ ܓܪܣܬܢܝܐ ܘܐܘܟܣܝܓܝܢ. ܚܠܝܠܘܬܐ ܕܓܘܫܡܐ ܒܐܡܪܐ ܝܠܗ، ܐܝܬ ܪܒܐ ܡܢ ܗܕܡ̈ܐ ܕܓܘܫܡܐ ܕܒܪܢܫܐ ܘܬܘܩܢ̈ܐ ܓܘ ܚܠܝܠܘܬܐ ܕܓܘܫܡܐ، ܐܢܝ ܚܠܝܠܘܬܐ ܟܐ ܚܡܝ ܗܕܡ̈ܐ ܓܘܝܐ ܡܢ ܢܟܝܢ̈ܐ ܘܗܪ ܗܕܟ ܫܒܩܝ ܠܗܕܡ̈ܐ ܐܚܪ̈ܢܐ ܐܝܟ ܬܪܝ ܪ̈ܐܬܐ ܕܦܠܚܝ ܝܢ ܡܬܚܝ ܘܟܡܫܝ، ܘܗܪ ܗܕܟ ܦܝܫܝ ܣܢܝܕܐ ܒܫܝܢܐ، ܦܝܫܝ ܢܛܝܪܐ ܓܘ ܚܠܝܠܘܬܐ ܕܢܛܪܐ ܠܗ. طبعا ܐܝܬܠܢ ܓܘ ܓܘܫܡܐ ܕܒܪܢܫܐ ܚܡܫܐ ܚܠܝܠܘܬܐ ܪܫܝܐ، ܚܒܫܐ ܟܠ ܚܠܝܠܘܬܐ ܡܢܝܗܝ ܥܠ ܚܕ ܗܕܡܐ ܡܢ ܗܕܡ̈ܐ ܐܘ ܝܬܝܪ. ܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ ܕܐܝܬܠܘܟ ܐܢܐ ܚܡܫܐ ܚܠܝܠܘܬܐ، ܡܫܪܚ ܠܗܝ ܒܚܠܝܠܘܬܐ ܩܪܩܦܬܢܝܬܐ، ܗܝ ܕܚܒܫܐ ܐܝܟ ܡܚܙܘܝܐ ܠܢ، ܚܒܫܐ ܥܠ ܕܡܓܐ ܒܣܗܡܐ ܟܠܝܗܝ. ܘܚܠܝܠܘܬܐ ܕܬܪܝ ܕܐܝܬܠܢ ܝܠܗ ܟܘܒܝܬܐ ܝܢ ܡܚܙܘܝܐ ܓܘ ܐܣܟܝܡܐ ܚܠܝܠܘܬܐ ܦܩܪܬܢܝܬܐ، ܗܝ ܕܚܒܫܐ ܥܠ ܚܒܠܐ ܟܘܒܝܐ. طبعا ܐܢܐ ܓܘ ܦܩܪܝܬܐ ܕܥܡܘܕܐ ܦܩܪܬܢܝܐ ܝܠܗܝ، ܡܬܝܚܐ ܡܢ ܩܕܠܐ ܗܠ ܬܚܬܐ ܕܓܘܫܡܐ. ܘܚܠܝܠܘܬܐ ܬܠܝܬܝܬܐ ܒܐܡܪܐ ܝܠܗ ܓܘ ܓܘܙܥܐ ܕܒܪܢܫܐ، ܐܝܐ ܦܢܝܬܐ ܟܠܗ ܩܪܚ ܠܗ ܓܘܙܥܐ ܕܒܪܢܫܐ، ܡܨܚ ܦܠܓܚ ܠܗ ܠܬܪܝ ܚܠܝܠܘܬܐ ܒܝܕ ܚܠܒܐ ܦܪܘܫܐ. ܚܠܝܠܘܬܐ ܥܠܝܬܐ ܝܠܗ ܚܠܝܠܘܬܐ ܨܕܪܝܬܐ، ܗܝ ܕܚܒܫܐ ܥܠ ܠܒܐ ܘܝܫܛܐ ܘܗܕܡ̈ܐ ܕܬܘܩܢܐ ܦܝܫܘܬܢܝܐ، ܘܬܚܬܝܬܐ ܝܠܗ ܚܠܝܠܘܬܐ ܟܪܣܝܬܐ ܕܚܒܫܐ ܥܠ ܗܕܡ̈ܐ ܕܬܘܩܢܐ ܓܪܣܬܢܝܐ. ܐܝܢܐ ܚܠܝܠܘܬܐ ܚܡܝܫܝܬܐ ܝܠܗ ܚܠܝܠܘܬܐ ܕܦܠܘܣ، ܗܝ ܕܚܒܫܐ ܥܠ ܗܕܡ̈ܐ ܕܬܘܩܢܐ ܝܘܒܠܝܐ ܘܬܘܩܢܐ ܕܡܦܩܢܘܬܐ. ܐܗܐ ܡܚܙܘܝܐ ܠܢ ܚܠܒܐ ܦܪܘܫܐ ܘܦܪܫܬܐ ܠܬܪܬܢܝ ܚܠܝܠܘܬܐ ܕܓܘܙܥܐ ܕܓܘܫܡܐ. ܗܠ ܐܟܐ ܡܛܝܚ ܠܕܪܫܢ ܩܕܡܝܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ.